ສະຫວັດດີຄັບພີ່ນ້ອງ ພໍ້ກັນຄືເກົ່າກັບພໍ່ໃຫຍ່ການ Channel ລົງໄຮ່ລົງນາ. ມື້ນີ້ຖືວ່າເປັນໂອກາດດີ ແຕ່ວ່າຮ່າງກາຍບໍ່ຄ່ອຍດີເທົ່າໃດ ເປັນຫວັດພີ່ນ້ອງ. ຫຼັງຈາກທີ່ສົງການຜ່ານມາເນາະຄັບເນາະ ເອົານ້ຳເຢັນໆມາຫົດກັນ ໂອ້ຍ ເຈັບຄໍ ຮ້ອນໃນ ປາກກະເຈັບ ໂອ້ຍ ເວົ້າບໍ່ຄ່ອຍຖະໜັດເທົ່າໃດເດີ. ໂອ້ຍ ເຈັບ ລີ້ນກະເຈັບ. ສົງການຜ່ານມາເປັນຈັ່ງໃດນໍ ມ່ວນງັນກັນຢູ່ບໍ່ຄັບ? ແຖວບ້ານພໍ່ໃຫຍ່ການກະ ໂອ້ ມ່ວນເຕີບຢູ່ດອກປີນີ້ເນາະຄັບເນາະ. ເອົາ ພໍ່ໃຫຍ່ການພາມາລົງນາ ຕຽມພື້ນທີ່ກ່ອນທີ່ເຮົາຈະຫວ່ານເຂົ້າປີ 68/69 ເຂົ້າມາແລ້ວ. ປີກາຍນີ້ພໍ່ໃຫຍ່ການຫວ່ານຫຼ້າ ມັນ ໂອ້ຍ ເຮັດຍາກ ນາເປັນຕົມ ຮອດບໍ່ໄດ້ໄຖ ຫວ່ານເຂົ້າແລ້ວກະປັ່ນເລີຍ ເຂົ້າບໍ່ເກີດພີ່ນ້ອງ ໂອ້ຍ ເຮັດຍາກຄັກ. ແຕ່ວ່າປີນີ້ນີ້ ພໍ່ໃຫຍ່ການບໍ່ລໍແລ້ວບັດນີ້ ນີ້ຫຼັງສົງການແລ້ວ. ສຳລັບນາຫ້ວຍ ອັນນີ້ນາຫ້ວຍ ພື້ນທີ່ໄຮ່ນີ້ມັນ 7 ໄຮ່ ທັງເບິດມັນ 10 ໄຮ່ເນາະ ເທິງໆນຳ ແຕ່ວ່າໝ່ອງນີ້ມັນ 7 ໄຮ່ ມັນເປັນນາຫ້ວຍ ແລ້ວມັນເປັນນາຫົງນ້ຳ ອຸ້ມນ້ຳ ມັນເປັນນາດິນໜຽວ ນາດິນຊາມ ເວລາຝົນຕົກມານີ້ ໂອ້ຍ ນາດິນກະບໍ່ຫາບເນາະຄັບເນາະ. ກະເລີຍ ພໍ່ໃຫຍ່ການກະເລີຍວ່າ ໂອ້ຍ ປີນີ້ບໍ່ລໍລະ ເຮັດລ້າໆບໍ່ໄຫວ ບາງໝ່ອງບາງບ່ອນເຮັດລ້າໄດ້ ບາງໝ່ອງບາງບ່ອນມັນເຮັດລ້າບໍ່ໄດ້. ພໍ່ໃຫຍ່ການກະຈະໄຖປະມານ 6-7 ມື້ ພໍ່ໃຫຍ່ການກະຈະຫວ່ານແລ້ວນີ້ ຫວ່ານຕຽມໄວ້ເລີຍ ຝົນຕົກມາໃຫ້ມັນງອກມັນເງີຍເລີຍນັ້ນນະ. ນີ້ການໄຖພໍ່ໃຫຍ່ການນີ້ ຕອນນີ້ໃຫ້ລົດໄຖມາໄຖ ໄຖລຽບຮ້ອຍແລ້ວ ຕອນນີ້ໄຖລຽບຮ້ອຍແລ້ວ ແລ້ວກະແປງນາໄປນຳພີ່ນ້ອງ ແປງນາທາງພຸ້ນ ທາງພຸ້ນມັນໂນນພຸ້ນນະ ທາງພຸ້ນນະ ທາງຄູທາງພຸ້ນມັນໂນນ. ພໍ່ໃຫຍ່ການກະເລີຍໃຫ້ລົດໄຖແປງນາຈັກໜ້ອຍໜຶ່ງ ນາມັນບໍ່ຫາບ ມັນລຸ່ມໆດອນໆ ມັນໂຫງກາງ ພໍ່ໃຫຍ່ການກະເລີຍເຮັດໃໝ່. ພໍ່ໃຫຍ່ເພິ່ນມາເບິ່ງນຳ ຕອນເຊົ້າພໍ່ໃຫຍ່ການວ່າໄດ້ຢູ່ ພໍ່ໃຫຍ່ເພິ່ນເລີຍມາຄວບຄຸມໄວ້ເບິ່ງ. ທີນີ້ກະ ເອົ້າ ໄຖລຽບຮ້ອຍແລ້ວ ຕໍ່ຈາກນີ້ໄປກະຕຽມດິນເດີພີ່ນ້ອງ. ການຕຽມດິນນີ້ກະຄືໄຖ ໄຖໃຫ້ມັນໄດ້ສັກ 7 ມື້ກ່ອນ ຕາກພິກໜ້າດິນໄວ້ ຕາກແດດໄວ້ ມັນກະເຂົ້າຢູ່ເດ້. ອັນນີ້ລົດໄຖໃຫຍ່ເດ້ນີ້ 70 ແຮງ ລົດໄຖ 70 ແຮງເດ້ ມັນເຖິງເຂົ້ານະ. ຖ້າລົດໄຖນ້ອຍ 36 ແຮງ ມັນອາດຈະບໍ່ເຂົ້າ ເພາະວ່າດິນມັນບາງໝ່ອງ ບາງໝ່ອງມັນແກ່ນ ເຫັນບໍ່ ມັນແກ່ນ ເຫັນບໍ່ ໄຖເຂົ້າສ່ຳນີ້ໜຶ່ງເດ້ນີ້ ມັນແກ່ນ ກະເລີຍໄຖໄວ້ຊະກ່ອນ. ຝົນຕົກມາຄາວແລ້ວມັນໄຖ ມັນກະຊຸ່ມຢູ່ນັ້ນນະ ພໍຊຸ່ມພໍໄຖໄດ້ກະໄຖເນາະຄັບເນາະ. ຈາກນີ້ໄປກະຕຽມດິນໄວ້ ຕາກດິນໄວ້ສັກ 7 ມື້ ແລ້ວທີນີ້ພໍ່ໃຫຍ່ການກະຈະນຳຂີ້ປຸຍ ຂີ້ໄກ່ອັດເມັດ ກະຄືເອົາມາລອງພື້ນເນາະຄັບເນາະ. ພໍ່ໃຫຍ່ການຈະເຮັດສູດນີ້ ລອງພື້ນດ້ວຍປຸຍຂີ້ໄກ່ອັດເມັດ ເອົາມາຫວ່ານເບິດເລີຍນີ້ ເອົາໃສ່ເຄື່ອງພົ່ນ ປຸຍຂີ້ໄກ່ອັດເມັດມັນໃສ່ເຄື່ອງພົ່ນໄດ້ເນາະ ທີ່ພໍ່ໃຫຍ່ການຂາຍນີ້ ມັນໃສ່ເຄື່ອງພົ່ນໄດ້ ພໍ່ໃຫຍ່ການຈະຫວ່ານ ແຕ່ວ່ານາເຈົ້າຂອງກະຈະຫວ່ານຫຼາຍແດ່. ບາງຄົນຖາມວ່າ ປຸຍຂີ້ໄກ່ອັດເມັດໄລ່ໜຶ່ງຕໍ່ກະສອບ ກີ່ກະສອບວ່າຊັ້ນ ເພິ່ນວ່າ ແຕ່ວ່າຢ່າງໜ້ອຍກະສາມກະສອບເດີພີ່ນ້ອງ ຖ້າເປັນດິນເກົ່າ ຖ້າເປັນດິນໃໝ່ກະໃສ່ຫຼາຍໆແດ່ ແຕ່ຖ້າວ່າເຮົາມີເງິນມີທຶນນີ້ກະໃສ່ຫຼາຍໆໂລດ ບໍ່ຜິດ ບໍ່ຄືຂີ້ໄກ່ແກບ ຂີ້ໄກ່ແກບນີ້ເຮົາໃສ່ຫຼາຍເຂົ້າຕາຍເດີຄັບ ເຂົ້າຕາຍ. ແຕ່ວ່າຖ້າເປັນປຸຍຂີ້ໄກ່ອັດເມັດນີ້ເຂົ້າບໍ່ຕາຍ ເພາະວ່າ ຂໍໂທດນະຄັບ ເພາະມັນຄ່ອຍໆຊຶມ ຄ່ອຍໆລະລາຍ ເວລາໂດນນ້ຳແລ້ວມັນຄ່ອຍໆຊຶມ ຄ່ອຍໆລະລາຍ. ໂອ້ຍ ແດງຈຶ່ງຄຶ່ງໝົດແລ້ວເນາະ ນ້ຳນີ້ແດງຈຶ່ງຄຶ່ງໝົດແລ້ວ. ມັນດີພີ່ນ້ອງ ມັນດີ ປຸຍຂີ້ໄກ່ອັດເມັດນີ້ ເຮົາມາລອງພື້ນນີ້ດີ. ນີ້ລະສູດຂອງພໍ່ໃຫຍ່ການ ໄດ້ເຂົ້າຫຼາຍປີ ປີກາຍນີ້ພໍ່ໃຫຍ່ການໄດ້ເຂົ້າເກີນມາ 1 ຕັນເດ້. ປົກກະຕິມັນໄດ້ 4 ຕັນນະ ໄຮ່ໜຶ່ງ 7 ໄຮ່ມັນໄດ້ 4 ຕັນ ບາດນີ້ປີກາຍໄດ້ເກືອບ 6 ຕັນບາດນະ. ເຂົ້າກະຖືວ່າໂອເຄເດ້ ເຂົ້າຫອມມະລິ 105 ເດ້ ຫອມມະລິ 105. ພໍ່ໃຫຍ່ການໃສ່ປຸຍຂີ້ໄກ່ອັດເມັດເສັດແລ້ວກະນີ້ ພໍໃກ້ ເຮົາໄຖຕາກແດດໄວ້ແມ່ນບໍ່ ເຮົາໄຖ ຕອນນີ້ເຮົາໄຖຕາກໜ້າດິນໄວ້ສັກ 7 ມື້ ຫຼັງຈາກ 7 ມື້ໄປ ມື້ທີ 8 ເຮົາເອົາຂີ້ປຸຍຂີ້ໄກ່ອັດເມັດມາຫວ່ານພ້ອມກັບເຂົ້າ ເອົາເຂົ້າໃສ່ເຄື່ອງພົ່ນຄືກັນ ຫວ່ານປຸຍຂີ້ໄກ່ອັດເມັດຊະກ່ອນ ເສັດແລ້ວເຮົາກະເອົາຂີ້ໄກ່ແກບ ເຂົ້າເມລັດພັນເຮົານີ້ ເອົາມາໃສ່ຖັງພົ່ນລຽບຮ້ອຍ ຫຼືວ່າມືຫວ່ານລຽບຮ້ອຍ ກະປັ່ນເລີຍ ປັ່ນກົບເລີຍ. ຖ້າຝົນຕົກມາ ຂີ້ໄກ່ອັດເມັດມັນຈະຄ່ອຍໆຊຶມ ເວລາມັນປຽກມັນຈະຄ່ອຍໆຊຶມ ພໍດີກັບເຂົ້າເຮົາກຳລັງເກີດແຕກງອກແຕກກໍ ມັນກະຈະໄດ້ກິນປຸຍເຕີບໂຕຂຶ້ນໄປບາດນີ້. ໂອ້ຍ ເຂົ້າງາມເດ້ພີ່ນ້ອງເອີຍ ປຸຍສູດເລີ່ມຕົ້ນບໍ່ຕ້ອງໄດ້ໃສ່ເລີຍ. ຮອດຈະໃສ່ອີກເທື່ອໜຶ່ງກະພຸ້ນລະ ຕອນເຂົ້າອອກລວງ ຕອນເຂົ້າຕັ້ງທ້ອງ ກ່ອນເຂົ້າຕັ້ງທ້ອງນັ້ນ ປຸຍຮັບລວງ ເພິ່ນເອີ້ນປຸຍຮັບລວງ. ຂໍໂທດນະຄັບ ອູ້ ໄອ ພີ່ນ້ອງເອີຍ. ປຸຍຮັບລວງນັ້ນ ເຮົາໃສ່ເລີຍ ຕອນນັ້ນເນາະຄັບເນາະ ປຸຍຮັບລວງເຮົາກໍມາໃສ່ ແຕ່ວ່າພໍ່ໃຫຍ່ການໃສ່ປຸຍເຄມີ ພໍ່ໃຫຍ່ການໃສ່ສູດຢູ່ 10 10 4 36 ພໍ່ໃຫຍ່ການໃສ່ໂຕທ້າຍຫຼາຍໆ ແຕ່ວ່າໂຕໜ້າຢ່າປາເດີ ໂຕໜ້າຢ່າງໜ້ອຍສັກ 10 ໜຶ່ງ ຈັ່ງຊີ້ ຫຼືບໍ່ເກີນ 15 ບໍ່ເກີນ 15 ເນາະຄັບເນາະ. ໃສ່ຢູ່ເດ້ປຸຍເຄມີ ແຕ່ໃສ່ບໍ່ຫຼາຍ ແຕ່ໃສ່ບໍ່ຫຼາຍ ຫວ່ານໄປເລີຍພີ່ນ້ອງ ຫວ່ານໄປເລີຍ. ໂອ້ຍ ເຂົ້າແຕກ ກໍແຕກ ກຸບບໍ່ເຍີະບໍ່ຍິງພຸ້ນລະ. ອັນນີ້ວິທີການເຮັດນາເນາະຄັບເນາະ ວິທີການເຮັດນາ. ບາງຄົນເຮັດນາຊຸປີຊຸປີ ບໍ່ຍອມປັບປ່ຽນ ບໍ່ຍອມອີ່ຫຍັງນີ້ແລ້ວ ມັນກໍບໍ່ຄືເຂົາລະພີ່ນ້ອງເອີຍ. ເຂົາເຮັດນາກະ ເຂົາດູແລໃສ່ໃຈແດ່ ໃສ່ປຸຍຂີ້ໄກ່ອັດເມັດແດ່ ໃສ່ປຸຍຄອກແດ່ ຈັ່ງຊີ້ ເພິ່ນເຮັດນາເພິ່ນພຽນເຮັດແບບນີ້ ໄປນາກະໄປຊຸມື້ຊຸມື້. ນີ້ວິທີການເຮັດ ແຕ່ວ່າພໍ່ໃຫຍ່ການກະເຮັດບໍ່ຄືໝູ່. ຕອນນີ້ນີ້ມີຄົນເຮັດນຳຫຼາຍ ເພາະວ່າເພິ່ນເຫັນຜົນງານເນາະ ເພິ່ນເຫັນຜົນງານວ່າເຂົ້າມັນໄດ້ ມັນໄດ້ເຂົ້າໄດ້ນ້ຳ ມັນໄດ້ເຂົ້າໄດ້ນ້ຳ ມັນໄດ້ເຂົ້າໄດ້ນ້ຳແດ່ຫຍັງແດ່ ເພິ່ນກໍເລີຍເຮັດນຳ ວ່າຫາວິທີວ່າ ເອົ້າ ພໍ່ໃຫຍ່ການຄືໄດ້ເຂົ້າຫຼາຍນັ້ນນະ ກໍເລີຍບອກໃຫ້ເພິ່ນໃຫ້ເຮັດຈັ່ງຊີ້ເດີ ໃຫ້ເຮັດຈັ່ງຊີ້ເດີ ເຮັດນານີ້ໃຫ້ເຮັດຈັ່ງຊີ້. ບາງຄົນກໍເອົາໄປເຮັດນຳ ເພິ່ນກໍໄດ້ນຳລະ ບາງຄົນເພິ່ນກໍຫົວແຂງບາດນີ້ ໂອ້ຍ ບໍ່ໄດ້ດອກ ເພິ່ນວ່າເພິ່ນເຄີຍເຮັດມາຕັ້ງແຕ່ເຮັດນາທຳຫົວກຳປັ້ນພຸ້ນລະ ເຮັດບໍ່ເຄີຍໄດ້ຈັກເທື່ອແບບນີ້. ຄົນເຮົາມັນຕ້ອງລອງສິ່ງໃໝ່ໆເນາະຄັບເນາະ ຈະໄປອາໄສປຸຍເຄມີຢ່າງດຽວກໍແມ່ນຢູ່ ມັນງາມເລັວ ແຕ່ປຸຍເຄມີມັນເຮັດໃຫ້ເສຍດິນເດີພີ່ນ້ອງ ເຮັດໃຫ້ດິນເສຍ ເຮັດໃຫ້ດິນເສື່ອມສະພາບ. ບໍ່ຄືປຸຍຂີ້ໄກ່ອັດເມັດເນາະຄັບເນາະ ມັນຮັກສາໜ້າດິນ. ຕອນນີ້ດິນພໍ່ໃຫຍ່ການເບິ່ງຕິລະ ດຳບໍ່? ຈາກດິນແຂງໆແດງໆ ນີ້ ຕອນນີ້ດິນດຳຂຶ້ນມາລະ ເຫັນບໍ່? ດິນດຳຂຶ້ນມາ ມີຂີ້ກະເດືອນພຸ້ນເດ້ ຮອດມີຂີ້ກະເດືອນພຸ້ນ ນາພໍ່ໃຫຍ່ການນະ. ເພາະວ່າພໍ່ໃຫຍ່ການບໍ່ໃສ່ປຸຍເຄມີຫຼາຍ ໃສ່ຕອນຊ່ວງຮັບລວງ. ຕອນນີ້ກໍຄືວິທີການໃສ່ກໍຄືໃສ່ປຸຍອິນຊີໄປຫຼາຍ ປຸຍຂີ້ໄກ່ອັດເມັດນີ້ລະ. ໝ່ອງໃດບໍ່ງາມກໍ ເວລາມັນມີນ້ຳ ພໍ່ໃຫຍ່ການກໍມາຫວ່ານຕື່ມ ໃສ່ຫຼາຍໆໂລດ ມັນບໍ່ເສຍຫາຍ. ຂີ້ໄກ່ອັດເມັດ ມັນປັບສະພາບດິນໃຫ້ເຮົາໄດ້ 3 ປີພຸ້ນເດ້ພີ່ນ້ອງ. ໃຜຕ້ອງການປຸຍຂີ້ໄກ່ອັດເມັດກໍໂທຫາພໍ່ໃຫຍ່ການເດີ ສົ່ງທົ່ວລາຊະອານາຈັກພີ່ນ້ອງ ຍົກເວັ້ນພາກໃຕ້ຢ່າງດຽວທີ່ພໍ່ໃຫຍ່ການບໍ່ໄດ້ສົ່ງເນາະຄັບເນາະ. ແຕ່ວ່າມັນຈະມີສາຍຂອງອີກຄົນໜຶ່ງເພິ່ນສົ່ງຢູ່ ເພາະວ່າພາກໃຕ້ພໍ່ໃຫຍ່ການໄປບໍ່ຮອດ ລົດລຸ່ມໄປບໍ່ຮອດ ກໍຈະມີສາຍສຳລັບພາກໃຕ້ຢູ່ ກໍພໍ່ໃຫຍ່ການນະ ຖ້າຕ້ອງການພໍ່ໃຫຍ່ການກໍຈະສົ່ງໄປໃຫ້ເຂົານັ້ນນະ ເພາະພໍ່ໃຫຍ່ການບໍ່ໄດ້ສົ່ງໄປທາງພຸ້ນເນາະຄັບເນາະ. ຮັບແຕ່ພາກອີສານ ພາກກາງ ພາກເໜືອເຮົາ ໂທຫາພໍ່ໃຫຍ່ການໂລດ 065 271 9722 ເບີໂທພໍ່ໃຫຍ່ການ 065 271 9722. ຄົນເຮົາມັນຕ້ອງປັບປ່ຽນວິທີການທຳນາໃໝ່ພີ່ນ້ອງ ມັນຕ້ອງເຮັດໃໝ່ ປັບໃໝ່ ເຮັດໃໝ່ປັບໃໝ່. ແລ້ວໃນການທຳນານີ້ ເປັນກະເສດຕະກອນຍຸກໃໝ່ກໍຕ້ອງເຮັດໃໝ່ລະ ເພາະວ່າແຕ່ເຮັດແບບເດີມໆ ຊ້ຳໆຊາກໆ ດິນມັນເສື່ອມສະພາບ ເຮົາກໍຕ້ອງຫາວິທີແກ້ໄຂເອົາ. ຖ້າເຮົາບໍ່ແກ້ໄຂນີ້ ໂອ້ຍ ເຮັດແບບເກົ່າໆ ດິນເຮົາກໍເສື່ອມສະພາບໄປຊຸມື້ຊຸມື້ພີ່ນ້ອງເອີຍ. ນີ້ຂ້າງຄັນແທ້ຄູນາຫ້ວຍນີ້ ພໍ່ໃຫຍ່ການກໍໄຖກ້ຽງຕັບ ເອົາມາຕັດຫຍ້າ ເອົາເຄື່ອງຕັດຫຍ້າມາຕັດມື້ນັ້ນນະ ກ້ຽງຕັບ ກ້ຽງຕັບເລີຍນີ້ ກ້ຽງຕັບເລີຍ. ພໍ່ໃຫຍ່ການ ທາງພຸ້ນມັນຮົກ ພໍ່ໃຫຍ່ການເຄ່ຍໆລົງມາເຜົາບາດນີ້ ທາງພຸ້ນນະ ໜ້ອຍໜຶ່ງ ໜ້ອຍດຽວ. ນອກນັ້ນເບິ່ງ ບໍ່ໄດ້ເຜົາເລີຍ ນາພໍ່ໃຫຍ່ການນະ ບໍ່ໄດ້ເຜົາເລີຍ ເຫັນບໍ່? ເພາະວ່າພໍ່ໃຫຍ່ການໃຊ້ວິທີການອັດຟຽງ ອັດຟຽງກໍໄດ້ເປັນຟາງທ້ອງທົ່ງນາແຫ່ງທອງຄຳເດ້ພີ່ນ້ອງ. ຟາງກ້ອນນັ້ນ ເອົາຂາຍໄດ້ອີກຕ່າງຫາກ ໄດ້ເງິນຫຼາຍເຕີບຢູ່. ທີ່ມັນອັດບໍ່ໄດ້ກໍໄຖກົບເລີຍ. ດຽວຈັກໜ້ອຍນ້ຳມາກໍເນົ່າ ໃຫ້ມັນເນົ່າຢູ່ນີ້ນະຄັບເນາະ ໃຫ້ມັນເນົ່າຢູ່ນີ້ ເປັນປຸຍຕໍ່ໄປ ເປັນປຸຍຕໍ່ໄປເນາະຄັບເນາະ ບໍ່ຕ້ອງໄປເຜົາໄປຫຍັງມັນ. ຖ້າເຮົາເຮັດໄດ້ແບບນີ້ນີ້ ພໍ່ໃຫຍ່ການເຊື່ອວ່າມັນກໍຈະປະຢັດຕົ້ນທຶນໄປຫຼາຍເຕີບລະ. ບາງຄົນ ໂອ້ຍ ຊື້ປຸ໋ຍເຄມີທັງ ລອບໆໜຶ່ງສອງສາມໝື່ນພຸ້ນເດ້ ໃສ່ສອງລອບສາມລອບພຸ້ນເດ້. ໂອ້ຍ ພໍຂາຍເຂົ້າມາ ລາຄາເຂົ້າມັນຖືກ ບໍ່ແມ່ນຫຍັງດອກ ກະຫຼຸບກະຫຼຸບແລ້ວເນາະ. ເຮັດນາຂາຍນີ້ມີແຕ່ຫຼຸບກະຫຼຸບແລ້ວພີ່ນ້ອງ. ບໍ່ໄຫວ ແບບນັ້ນບໍ່ໄຫວນະຄັບເນາະ ບໍ່ໄຫວເລີຍ ບໍ່ໄຫວເລີຍ. ເອົາ ກະຄາດຫວັງວ່າ ຄລິບນີ້ຈະເປັນປະໂຫຍດຕໍ່ກະເສດຕະກອນຊາວນາເຮົາເນາະຄັບເນາະ. ວິທີການເຮັດນາ ເຮັດແບບພໍ່ໃຫຍ່ການນີ້ເນາະຄັບເນາະ ໃສ່ປຸ໋ຍຂີ້ກາແອັດເມັດ ປຸ໋ຍພໍ່ໃຫຍ່ການທີ່ຈຳໜ່າຍນີ້ ມັນເປັນປຸ໋ຍຂີ້ກາແອັດເມັດແທ້ພີ່ນ້ອງ ໃສ່ຫຼາຍບໍ່ຜິດ ມີແຕ່ດີ. ປັບສະພາບໜ້າດິນໃຫ້ເຮົາ ມັນພວນດິນໃຫ້ເຮົານີ້ນະ ປັບຟື້ນຟູສະພາບດິນໃຫ້ເຮົາ ບໍ່ຜິດ. ຢູ່ນີ້ ຢູ່ສະພາບດິນດີນີ້ ປັບດິນໄປເລື້ອຍໆ ໄດ້ 3 ປີ ໃສ່ສັກ 3 ປີກໍໄດ້. ປຸ໋ຍເຄມີ ເພາະວ່າເຮົາໃສ່ປຸ໋ຍເຄມີມາຫຼາຍ ດິນມັນແຫ້ງ ດິນມັນແຂງ ດິນມັນຕາຍ. ເວລາມັນມີນ້ຳ ເວລາສົມມຸດວ່າເຂົ້າມັນເກີດແລ້ວ ສັກຝ່າມືນີ້ ມີນ້ຳມີຫຍັງນີ້ ດິນມັນຈະແຂງກະດ້າງບາດນີ້ ຮາກມັນຈະຊອນໄຊໄປບໍ່ໄດ້. ຖ້າຫາກວ່າໃສ່ປຸ໋ຍຂີ້ກາແອັດເມັດນີ້ ມັນປັບ ມັນຟື້ນຟູສະພາບດິນໃຫ້ເຮົາ ດິນມັນກໍອ່ອນນຸ້ມບາດນີ້. ພໍດິນມັນອ່ອນນຸ້ມ ຮາກເຂົ້າມັນສາມາດຊອນໄຊໄປຫາຄົບຫາກິນຫາຫຍັງໄດ້. ຍິ່ງໄປເຈີກ້ອນຂີ້ກາແອັດເມັດຢູ່ ມັນກະດູດກິນຢູ່ຫັ້ນ ໂອ້ຍ ງາມ ຂຽວດົນ ງາມ ກໍໃຫຍ່ ແຕກກໍດີ ຖ້າເປັນປຸ໋ຍສູດເລີ່ມຕົ້ນເນາະຄັບເນາະ. ເອົາ ຄລິບໜ້າພໍ້ກັນໃໝ່ພີ່ນ້ອງ. ຄລິບນີ້ກໍຫວັງວ່າເປັນປະໂຫຍດກັບກະເສດຕະກອນຊາວນາເຮົາເນາະຄັບເນາະ. ເຈີກັນໃໝ່ຄລິບໜ້າພຸ້ນລະ. ດຽວພໍ່ໃຫຍ່ການຕອນມື້ຫວ່ານເດີ ມື້ຫວ່ານເຂົ້າ ດຽວພໍ່ໃຫຍ່ການຈະລົງໃຫ້ໃໝ່ ໃນສ່ວນຂອງເລື່ອງການຫວ່ານເຂົ້າ ແລ້ວກໍຫວ່ານປຸ໋ຍຂີ້ກາແອັດເມັດໃຫ້ເບິ່ງເນາະຄັບເນາະ. ອີກ 7 ມື້ ພໍ່ໃຫຍ່ການຄາດວ່າໜ້າຈະໄດ້ຫວ່ານແລ້ວລະ ຫຼັງສົງການປີນີ້ເຮັດນາເລັວແດ່. ເພາະວ່າເວລາຝົນຕົກມາແລ້ວ ມັນກໍຈະໄດ້ຫວ່ານໄດ້ເລີຍນະ ປັ່ນຫວ່ານໄດ້ເລີຍ. ສ່ວນນາໃກ້ຄຽງນີ້ເພິ່ນກໍຍັງບໍ່ທັນໄດ້ເຮັດເດ້ນີ້ ປ່ອຍງົວຢູ່. ປີກາຍກໍເຮັດຍາກ ເຮັດຍາກຊຸປີລະ ເຮັດນາດິນຕົມຊຸປີ. ເພາະສະນັ້ນເຮົາກໍຕ້ອງປ່ຽນກົນລະຍຸດໃນການເຮັດນານຳນັ້ນລະ. ຖ້າເຮົາລໍໄປເຮັດພ້ອມເຂົານີ້ ນາເຈົ້າຂອງນີ້ມີແຕ່ນ້ຳເດີ ບາດນີ້ໄຖກໍຍາກ ລົດໄຖກໍບໍ່ຢາກຈະມາໃຫ້ ຫາລົດໄຖກໍຍາກເດ້ ລົດໄຖເຂົາກໍຢ້ານລົ້ມເນາະ ເຂົາກໍບໍ່ຢາກຈະມາໄຖໃຫ້. ເອົາກ່ອນໂລດ ເອົາກ່ອນໂລດເນາະ ເນາະ ຫວ່ານຖິ້ມໄວ້ເລີຍ ດຽວມັນເກີດເອງ. ຄລິບໜ້າພໍ້ກັນໃໝ່ພີ່ນ້ອງ ຄລິບນີ້ສະຫວັດດີຄັບ.